መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤርትርያ፣ እተ ክምስልሁመ መተቅብለት በርናምጅ ቴራብ። በርናምጅኩም በርናምጅ ቴራብ ዮም ሐዲስ ጋሻይ እንዴ ጻብጠ ማጽእኩም ሀላ። ዲብ ናይ ዮም ምዕል ጋሻይና ምን ሙፈወድየት ዓዳት ወርያደት እስታዝ ካሕሳይ ገብረሂወት ቱ። እስታዝ ካሕሳይ ገብረሂወት ዎሮ ምነ እሙራም ዲብ ዝያድ 42 ሰነት ዲብ ፈን ለከድመው ዲብ ገብኦ፣ ክም ምክርጅ ዝያድ 200 ለትፈናተ ለሐን ወሸዐር ምስል ለትፈናተ ፈናኔን ለወዳ፣ ዝያድ 27 ፈናን እግሎም 250 ሕላየት ለአፍራ፣ እተ ክምስልሁመ ክም ዳኛ ዲብ ለትፈናተ አቃሊም ለገብእ ናይ መሀረጃናት፣ እተ ክምስልሁመ በራምጅ ሽንግርዋ ወዲብ ኩልያት ለአደርስ ቱ። እስታዝ ካሕሳይ መርሐባ ብካ። ለሐልፈ ሳምን ምስል እስታዝ መሐመድ ዑስማን ለአንበትናሀ በርናምጅና ሐቀ ተዋብ ፍክር ለትብል ታ። ካሰተን ዲብ እሊ ወክድ እሊ ዲብ ኩሉ መጃላት ዲብ ለልትከተብ ልግበእ ዲበ ልትቀረእ ወካሰተን ዲብ ፈን እንዴ ትትኬለም መጽእ ሰበት ህሌት፣ ሰልፍ ሐቅ ተዋብ ፍክር ለእምብሉ እብ ከፎ እግል ንርአዮ እንቀድር። እበ እግል ነአንብት። ሰልፍ ሹክረን፣ ባረከላ ፊኩም። እግል እሊ በርናምጅ ቴራብ ዲቡ፣ ያኒ ለፍርሰት እለ እግል እትሃጌ ዲበ ለሀብኩምኒተ ፍርሰት ሐምደኩም ወሸክረኩም። እሊ ሐቅ ተዋብ ፍክር፣ ያኒ እት ክል ድወል ለሀላ እግል ራቀቦት ናይላ ለለአንትጆ፣ ለሸቁ፣ ፍሬ ለለአፈሩ ዲብ ፈን እግሎም ለከስስ ቱ። ዓመተን ፈን፣ ያኒ ምን ሸዐብ እንዴ ትበገሰ ዲብ ሸዐብ ለለአቀብል እግል ክድመት ሸዐብ ለሸቄ ቱ። እምበል እለ ናይ ሸዐብ ቱራስ ለልትበሀል፣ ላኪን ፈናኒን ናዮም ኢብዳዕ እንዴ ወደው፣ ምን ለሐን ልግባእ፣ ምን ሸዕር ልግባእ፣ ምን ሙሲቀቱ ልግባእ፣ ወእብ ሰወት ናዮም ለለቀድሙ ለለአፈርዉ ቶም። ከኦሮ ሐረስታይ እንዴ ሐርሰ ለአፍረዩ ፍሬ፣ ብዕድ ለኢሸቃ ዲቡ እግል ንስኡ ሰበት አለቡ፣ እግል እሊ እግል ልሕፈዝ እንዴ ትበሀላቱ፣ ቃኑንየን እግል ሒፋዝ ናይ እሊ ሽቁል ለገብእ ናይ ቃኑን ሀለ፣ እት ክል ድወል ዐለም ሀላ፣ ዲብ ኤሪትርያመ ክምስልሁ ሀላ። አደ እብ ቃኑን ዶል እንርእዮ፣ መሰለን ዲብ ቃኑን እሊ እግሉ ለከሬዕ፣ አው እሊ እግሉ ለለሐጅብ፣ አው እሊ እግሉ ለካፍሕ ጀህት ቃኑን ብና እብ አማን እግል ልክደም እቡ እንቀድር ህዬ። ብናቱ ሀላ ብና እሊ ላኪን መረ ትሩድ ቱ ከማን። ብዙሕ አዜ ለሳደፈ ሀላ መሰለን፣ ኢናይከ ሽቁል፣ ኢናይከ ሐላይ፣ እምበል መትፋህመት ምስሉ፣ አወል ግልምት ትደግሙ ህሌካ ቱ ለሀደፍ። ለሀደፍከ እንዴ ተአመረ ሐሬ ብዙሕ፣ ያኒ ተቅይም እንዴ ገብአ ዲቡ፣ ነጃሕከ ምን ገብእ ሰኒ እግል ልሕለፍ ቀድር። ምናተ ልስነ ኢልስነ፣ ኖስከ እንዴ ነሰእከ ሸቄካሁ ምን ገብእ፣ ወእት ቃኑን በጽሐከ ምን ገብእ፣ እልከም፣ ያኒ፣ ክም ጀሪመት ልትሐሰብ። ጀሪመት ዐባይ ተ እላ። ወዲብ መሕከመት አቴከ ምን ገብእ፣ ያኒ፣ መረ ትሩድ ክቡድ ቱ፣ ላኪን እትሓድ ናይ ፈናኒን ናይ ኤሪትርያ እብ ዕሬ እግል ልደበእ ክምሰል ቡ፣ ወድ ለበዝሕ ወክድ እብ ዕሬ ቱ ለልደበእ ክእኒ ምስል መዋዲዕ፣ ለአኑ ቃኑን ጌስና ምን ገብእ፣ ክም ኢናይካ ሽቁል፣ ያኒ፣ መጆብ ስርቅ ልትሐሰብ? አይወ፣ ጠብዓን። ዔለ ህሌት እንተ ለምና ዔላ ትገልል ህሌከ። ወእንተ ለገለልካሁ ዲባ ስሙይ ንዋይ ብዕድ ሰተዩ ምን ገብእ ንዋይከ ሚ ትወዴ? ምን ትትበአስ ቱ። ትትበአስ ቱ። እሊመ በአስ ቱ። ምን በአስ ወለዐል ላኪን እለ ጀሪመት ሰበት ተ፣ መሕከመት እግል ትሕከመከ ትቀድር። ወእት መሕከመት በጽሐከ ምን ገብእ ሰበት ክቡድ ቱ። ላኪን ሕና ለበዝሕ እብ መፋሀመት ወእብ ዕሬ ክምሰል ልትከለስ ገብእ እንዲኢኮን ሐቅ እብ ቃኑን ለትሐፈዛ ቱ። ሓላትና ዲበ ዶል ነአቀብል። መሰለን፣ እንተ ትብል ጸንሐካ፣ ፈን ምን ምጅተማዕ ንትነሰእ ወዲብ ምጅተማዕ ለአቀብል። ላኪን፣ ዲብ ገሌ ፈን ህይ ሐቅ ናይ ምጅተማዕ ለበዴ ዲብ ህለ። መሰለን፣ አነ እዳግም እግልካ ቀሰት፣ ድራማ ሸግየ፣ ፍልም ሸግየ፣ ሐቅ ናየ ኢተህይበኒ ደ፣ እሊ ህይ እብ ከፎ ልትርኤ? እሊ ዐለ አሳስ ለእትፋቅ ምስልካ ወምስለ እንተ ትስእሉ ለህሌካ ቱ። መሰለን፣ ዲብ ዓዳትነ ሚ ሀለ ከመ ለእለ ተአምር ድግም ልትበሀል ሀለ። አብዕብካ፣ አብዕብዬ ድግም ዳግም እግለ። ድግም ድግም ልብለከ ወዳግም እግልከ። ወህቱ ለደግመየ እግልከ እግል ብዕድ ደግም እንታመ። እግለ አጅያል ለመጽእ እንተ ለድግም ተትሐላልፈ ህሌከ። ወቅሰት ህሌት እንተ ትስእለኒተ። ለቅሰት እንደ ሰአልከኒተ አነ ሸዕር ወዴኮ፣ ሕላይ ወዴኮ ምን ገብእ፣ አው ፍልም ወዴኮ ምን ገብእ፣ እሊ ሐቅ ተዋብ ናይለ ፍክር እግል ልትሐፈዝ ቡ። ምን ሀይብካታ ለቅሰት እለ፣ ምን አያ ማጽአታ፣ ናይካታ ወለ አዳም ብዕድ አሰእሌከ? ብዕድ አሰእሌከ ምን ገብእ ህቱመ ዲባ ፍሬ ዶር ቡ። ያ ሰላም። እት ፍሬ ዶር ቡ ምን ገብእ፣ እተ ብላዕ ሄኒ ዋጅቡ ቱ ህቱ እግል ልትከፍ። ምን ኩሉ ወለዐል፣ ምን ብላዕ ወለዐል ላኪን አትአመሮት ለአትሐዜ። አምር እግል ተሀቡ፣ አይወ፣ አምር እሊ ናይ ፍላን ቱ፣ ፍላን እለ ቅሰት እለ ፍላን አሰእሌኒ ሐቆ ኢትብል ገአከ፣ እግለ ሽቅልመ ሰኒ ኢኮን፣ ፈጅር እግል ትርከባ ኢትቀደርኒ፣ ለዔላ እግል ትንጸፍ ምንከ ተ። አሳስና ፋንመ እቡ መጽአነ፣ መሰለን ዲብ ሜዳን እንተ ብዙሕ ከደምከ፣ ዝያድ 4 ሰነት ዲብ እሊ መጃል እሊ ህሌከ፣ መሰለን ሽቁል ሕበር ዐለ። ሽቁል ሕበር ሄኒ እግል ሕበር ትትከድሞ፣ እግል ኦር ሀደፍ ትትከድሞ። መሰለን እንወዴ ለይዐልነ ሂበት ናይ አስማይ አው ሂበት ናይ ሐቅ ሂበት ወእግለ ስሜት ኖስ ሐቅ ሰበት ተ። እሊ ዝያድ ዲበ ሐቆ ሕርየት ለከደምናሁ ሐልየትነ እብና ሌጠ እንዴ ገአ ብዕዳምመ እግል ልሰራቅ አሽዓርና ለሐና፣ እብ ብዕዳም እግል ልትነሰእ በክት ፈትሐና እግሉ። እብ አማን ሐቆ ታጌና ዲብ ሜዳንመ ምን ገብእ ለሐቅ ዐላ። ለሽቁል ናይ ሕበር ልግባእ እንዴ ኢኮን፣ ሻዕር እንተ ገአ ከም ገብእ እብ መሐመድ ጅምዐ ልትከተብ። ሙለሕን ካሕሳይ ምን ገብእ እብ ስሜቼ ልትከተብ። እለ ዐለ በዲርመ። ላኪን አነ ወእንተ እበን በነ ኢኮን ለእንሸቂ፣ ለሽቁል ሕበር ለእምብሎ እቡ ሰበብ ሚ ቱ? ለሽቁል ለመጽአ ናይ ሕበር ቱ። ላኪን እብ ሕበር ኢኮን ሽዕር ወለሐን ለፈግር። ያ ሰላም። እለም ሰባ መቅደረቶም ለወዱ፣ መቅደረት ሽዕር ለቡ ሽዕር ወደ፣ መቅደረት ለሐን ለቡ ለሐን ወደ። ወለሙሲቂን ተንሲቅ ናይ ሙሲቀት ወዶ፣ ለእዳረት ለህሌት ሽቁል ናይ እዳረታት ሸቀ። እት ደንጎባ ላኪን ፍሬ ናይለ ሽቁል ናይ ሕበር ልትበሀል። ምናተ ለስሜት ናይላ ሙንትጅ አው ናይላ ፍሬ ለአፍራ ላኪን እት ሜዳንመ ልትከተብ ዐለ። ላኪን ክን ሸቄኮ ክን ወዴኮ ሰበት ዓዳትነ ኢኮን። እንተ ሰአልካተ ለተአምራ እንዲ ኢኮን፣ እለ ሐሌት እለ ምን ሻቄህ፣ አነ ሐሌት ሸቄኮ፣ ወክን ወዴኮ፣ ክን ወዴኮ፣ ዓዳትነ ሰበት ይዓላ ዲብ መደት ሰውረት እቡ ቱ፣ ያኒ ለተአምር ይዓላ እንዲ ኢኮን፣ ክቱብ ስጁል ቱ፣ ኩሉ ለፍረቅ ዲብ መይዳን ዐለ ሰጃል ዐላ። አዜ ህቱ ሰበብ ናይ እለ አዜ ሐቆ ሕርየት ለገብአ ኢኮን ለእምብሎ ህሌነ ሐና። በዲርመ ቀደም ሰውረት ለዐለ ሐላይ ዲብ ስቲናት ሰብዒናትመ እት ወክድ ሜዳን እንደጉመ ዐልነ ለሐላይ። እንደጉመ ዐልነ፣ ላኪን ሰበት ሰውረት ተ፣ ሰውረት ሄነ ግለ ዐድ ተሕሪር፣ ግለ ሕርየት ሰበት ሸቀ ዐላ፣ ለበዲር ገብእ ሀላ ሐላይ ምን ልትሐሌ ዝያዳ እብ ገበይ ሰኒ ልትሐሌ ዐላ። ለሙህም ላኪን ሚ ቱ፣ ለእንተ ትደጉሙ ህሌከ ሐላይ እብ እሱ ደረጀት ገብእ ሀላ። ዲባ ሸዕር ወዲባ ለሐን፣ ዲባ ተንሲቅ ናይ ሙሲቀት ለሔሳ ምነ በዲር ለዐላ እግል ልግባእ ቡ። አቡከ ፈዳብ ምን ገብእ፣ እንተ ምን አቡከ ወለዐል ፈዳብ ገአከ ምን ገብእ፣ የህያብ ረቢ ተላ። ያ ሰላም። አክል አቡከ ምን ትገብእመ እኩይ ኢኮን። ምን አቡከ ወተሐት ገአከ ምን ገብእ ላኪን ሰኒ ኢኮን። ፈክል ዶል ለምን ሕነ ለእንደርስ እቡ ምኑ ለቀደሜነ ዐላቱ፣ ምነ ቀደሜከ ለዐላቱ ጂል፣ አዜ ለመጽእ ጂል ምኑ ደርስ። ፈምን ጂል ዲብ አጅያል ሰበት ገይስ፣ ምን ጂል ዲብ አጅያል እንደ ሰነ እግል ጊስ ቡ። እብ ፈቴኩሃ፣ እብ ዐጅበተኒ። ዐጅበተኒ፣ እብ ምራድ ብዬ እግል ለሐሌ እግል ልግበእ አለቡኒ። እሊ እግለ ፈን መረ ለአዝዩ። እግሉ ትደርሩ፣ እግለ ሽቁል፣ እግለ እግል ልትጠወር ለቡ ፈን፣ እምብለ ሐቅ ናይላ ተዋብ ናይ ፍክር ለእምብሉ፣ ዛቱ እግለ ዐቦት ናይለ ሽቁል መረ ግሩር ሰኒ ኢኮን። ያኒ አዝዩ መረ ፈጅር እግል ንርፈዕ፣ እግል ዐቦት ናይላ ፈን ናይና እግል ልሳዕድ ለቀደረ እስሉብ ኢኮን። ኩሉ ምን ናሕየት ናይለ ፈን ወምን ናሕየት ናይለ ሐቅ እብ ክልኢቱ እንክር እግል ንርአዩ ብነ። አዜ ኦሮ ነፈር ሐቴ ሕላየት እግል ልድገም ዶል ለሐዜ፣ እግል ልድገማ አነ ናይከ ሕላየት ከሐሳይ እንተ ለሸጌካህን ዝያድ 250 ሕላይ ወለሐን ብከ። እግል እድገም ዶል ለሐዜ አነ እሽወ አግቡይ እግል እትሌ ብዬ፣ እብ እሽወ ገበይ ተ አነ እግል እድገም ለሀለ እግልዬ። አዜ ለሕላይ ናይ ቀደም ሰውረት ለዐላ ዲብ ሀላ፣ ኩሉ ምን እንግሊዝ። ዲብ ሰውረት ለዐላ ሀላ፣ ሐቆ ሕርየት ለገብአመ ሀላ። እሊ ዲብ እሕትፋላት ናይ ወጠኒ፣ አዕያድ ናይ ኤሪትርያ፣ ለዒድ እስትቅላል፣ አምዕል ሹሀዳ፣ ኩሉ ለገብአ ሀላ። በስ እግል ትትለዩ ለብካ አግቡይ ሀላ። እለ አግቡይ እሊ ናይለ ጀብሀት ምን ገብእ፣ ምነ ጀብሀት፣ ያኒ፣ እግል ትትፋሀም ብከ ምስላ። ሔልያይ ሀላ ምን ገብእ፣ ለሔሰ ለሔልያይ ኖሱ ሀላ ምን ገብእ፣ ኖሱ ምን ደግሞ ለሔሳቱ። ብዕዳም እግል ልድገሞ ሐዘው ምን ገብእ፣ ላኪን ምስሉ እግል ልትፋሀሞ ቡ። በዐለ ሕላይ ህቱ ቱ በዐላ፣ ሽቁል ናዩ ቱ፣ ፍሬ ናዩ ቱ፣ ከህቶም ምስሉ እግል ልትፋሀሞ ቦም። እምበል መትፋሀመት፣ እግልሚ ሀደፍ ቱ ለደግመ ህሌከ እንተ? መሰለን፣ እግል መስለሐት ናይ ኖስካ ቱ? መሰለን፣ እሊ ቀናት ሀላ ናይ ዩቲብ ወገሌ ለእምብሉ፣ አይወ። ዲቡ እንተ መሳልሕ ናይ ርሕከ እግል ተሕፈዝ ሸቄ ህሌከ ገብእ፣ ቃኑንየን እሊ መስሙሕ ኢኮን። እግል ትትብዑ ለብከ ገበይ ላኪን፣ አወል እግለ ለከስሱ ጅሃት እንደ ጊስከ እግል ትትፋሀም ብከ ምስሎም። እግል ምን ለከስስ ቱ ለሕላይ እለ አወል እግል ተአምር ብከ። በዐላ ምን ቱ እለ ሕልየት እለ? በዐላ ሐቆ አመርካ ምስሉ ትትፋሀም። ጀሃት ምን ገብእ ምስለ ጀሃት ገይስ፣ አንፋር ምን ገብኦ ምስለ አንፋር ፈናኒን ምስሎም ትትፋሀም። ክእን በርናምጅ ብዬ ኮሆ ትርእዋ ትብሎም ወእትፋቅ ትወደ ምስሎም። እብ ስሜት ምን ገብእ ሐቅ ፍክር ታይቦም፣ ወእብ ረብሕ ምን ገብእ፣ እብ መካስብ ምን ገብእ ህኒ ምና ብካቱ ትትካፈል ምስሎም። ህቶም ሽቅሎም ሰበት ሃይቦከ ህለው፣ ያነ አይ አዳም እግል ልትጠወር ምነ ቀደሜሁ ለዐላ እግል ልድገም ክምሰል ቡ ምሽክለት አለቡ። እግል ልግባእ ለቡ ቱ። እግል ልድገም ብዲብነ ክም ዋጅብ ግን። እግል ልግባእ ቡ፣ እግል ለአኑ እግል ልደገም ቱ። እግል ምን ልደገም ሰኒ ቱ። ወእግል ልደገም ቡ ለሀደፍ ናይላ ሽቁል ናይ ፈን እግል ሙጅተማዕ ቱ። ለሀደፍ ናዩ። ለአኑ ሸባባት እግል ልትጠወሮ ቡ፣ እግል ልድረሶ ምኑ ቱ ኢኮን። እግል ልትቦዖ ለቡ ገበይ፣ ላኪን መፋሀመት መናቀሸት ተትሐዜ፣ እትፋቅ ለትሐዜ፣ እትፋቅ ረስሚ እግል ቲደ ብካ። አወላይት ወአክር ህታታ። ለብዕድ ካልኣይት ፈን ምን ናሕየት፣ ምን ጀሀት ናይለ ፈን ቀደርካሁ ሚ ቀደርካሁ ለሕላይ። እላመ ካልኣይት ተ። ለአወላይት አሳስየን፣ ላኪን ቃኑንየን ቱ እንተ ምነ ለትከስሰ ጀሀት አው ለከስሱ ፈናን በዐላ ናይላ ሕሌት ምስሉ እግል ትትፋሀም ብካቱ። መሰለን ጀሀት ቤልክኒ መፎድየት ርያደት ህሌት፣ እትሓድ ፈናኔን ህሌት፣ ጀብሀት ሸዕብየት። ጀብሀት ሸዕብየት ህሌት። አነ ግዴ ሕላያት ሀበውኒ። ፈናነ ላኪን እንታቱ ይአጀዝከ እየ ምን ይገብእ። እብ ሕያይከ ህሌከ ምን ገብእ፣ እንተ ዲብ እድንያ ህሌከ። ሕላይቼ ኢትትሐሌ እብ ሕያዬ እንደ ህሌኮ ኢትትደገም ቤልከ ምን ገብእ ህይ ኮሆቱ። ለመሰኒ ኢኮን። አወል እምበለ ህሌነ መሰለን ጀብሀት ገብአ ምን ገብእ እብ መደት ሰውረት ለዐላ። እግለ ፈናን ሐቆ ሀላ እግል ትትፋሀም ብከ ምስሉ ናዩ ፍክር ናዩ፣ እራደት ናዩ ሰኒ ሐቆ ኢበይላ ህቱ እግል ትትገመ አለብከ። እብ ጀብሀት ሀበተኒ አው እብ መፈወድየት ሀበተኒ አው እብ ሽኡን ሰቃፈት ሀበተኒ እግል ትሽቀ አለብከ። ሐቅ ናዩ ግሱይ ሀላ ህቱ። ለአኑ እግልሚ እግሉ እንደ ትርኤ ምን ኬን ገይስ ህሌከ፣ ከምሰላ መሰል ሀላ ሐየት ለርአው ወአሰሩ ሐዘው። ህቱ ምስልከ ቀደሜከ ግሱይ እንቱ እንደ ጌስካ ጀሀት ብዕድ ምስሎም ትትፋሀም ህሌከ። እሊመ ሰኒ ኢኮን። ህቶምመ ለበዐላ ግሱይ ከምሰል ሀላ ሰበት ለአምሮ፣ እግል ትትፋሀም ብከ ምስሉ ልብሉከ እንዴ ኢኮን፣ ኦኬ፣ ሕለየ መኸሴና ናይ በዐላ ኢልብሎን፣ ለጀብሀት ኢትብል ወለ ጀሃት ለሙአሰሳት ለብዕዳም ከምሰሉ ኢልብሎን እብል አነ፣ እብ ናየ ረአይ። እሎም ለደግሞ ህለው፣ እብ ናዮም ከጥወት ለነስአው ቶም። ኩማ ሆባይ ለገለየ ሓጀት እንደ ገለው ገይሶ ለሐሉ ዐለ ኬፎም ወዱ። ከሊ ሰኒ ኢኮን። እት ቃኑን ገይሶ ምን ገብእ ሐር እግሎም ሰኒ ኢኮን። መሰለን ዲብ ለሐን ወሽዕር ብዞሕ ለልትርኤ ህላ። አነ ምን ሽዕር ናይካ ክርቴፈት እነሲ፣ ለሐን ምን ኦሮ እነሲ፣ እሊ ሄኒ ኮሆቱ። እንደ ቃረጭከ ልሸቀ፣ መሰለን ዲብ እሊ ረኢናሁ ህላ፣ ዲብ እሊ ዩትዩብ ለልሸቀ እብል ህላ፣ ዲብ እሊ ደዋይ ሕናመ ትረአ። ክሱሰን ሕላይ ኤሪትርያ ስቀደ ክም ናይና ምልክ አው ክም ናይና ርዝቅ ለትአከበ እቡ አው ህዬ ሐተ ገበይ ለጻብጣ እቡ ሰበት አለቡ፣ ሐልየት ካሰተን ናይ ሜዳን እንደ ልሰረቅ ገይሰ። እሊ ሄኒ እብ ቀፎ ገበይ እብ ቃኑን ግን ነዐሬ እቡ እንቀድር። ለድግመት ዲብነ ሌጠ እንዴ ኢገብእ፣ ብዝሓም ከማን ለሳርቃውነ ሀለው። ሀላ፣ እሊ ሕነ ለእትሓድ ፈናይኒን ናይና ምስላ እትሓድ ናይ ደወል ለብዕዳም እትፋቅ እግል ሊደ ቡ። ለአኑ ምነጅ ምስላ ግዋሬና ለህለ ዐዶታት። ትዘከር በዲር ኦርዲ መሐለ ዐላ። ሕሌት ናይ ወለት ከረን ጸዕዳታ ማይ ደዓሪት ሳትየተ ልብል ዐላ። ለሕሌት እለ ህቱ አትአመረያ ሚ አትአመረያ? አትአመረያ። ዛቱ በዐላ ህቱ ትትብል እንተ። ፈእሊ ኮሆ ወደያ ህቱ ይአምርነ አነ። ወለብዕዳም ግዋሬና ለህለው ዐዶታት ነፍስ ሸይ ሕላይነ በዲር፣ ያኒ ፈናኒን ብዝሓም ዳግማሙ ህለው። ናይ የማነ ልግባእ፣ ናይ ብዕድ ልግባእ፣ ናይ ብዝሓም፣ ናይ ብዝሓም፣ ናይ አብርሃም። እሊ ሕና ሕቁቅና እግል ንሕፈዝ ገአነ ምን ገብእ፣ እብ ደረጀት እሊ ቀር ናይና እትፋቅ እግል ኒደ ብና። ለናይና እትሓድ ፈናኒን ምስል እትሓድ ፈናኒን ናይ ሱዳን፣ ናይ አሱብያ፣ ናይ ቀር ናይ አፍሪቅያ ልግባእ፣ አገል ሓጀት ምን ልውሕድ፣ ምን ልውሕድ ምስል እሊ ግዋሬና ለህለያ ዐዶታት እትፋቅ ወደ ምን ገብእ፣ ሐቅና እግል ንሕፈዝ እንቀድር። አዜ ለእትሓድ ናይና እሊ ዝያድ ለአምሩ ብናቱ ሕና አነ ክመ ለእላ እርኤ ወላ ዲብ አቶብያ ልግባእ ዲብ ሱዳን ልግባእ ከምሰልሁ ይአምርነ አነ። አስክ አዜ ለእላ እርኤ ህሌኮ መሰለን ፈናኒን ሱዳኒን ናይ አቶብያ የም አለቡ ለሐለው ህለው። ወፈናኒን አቶብያ ናይ ሱዳኒን ለሐለው ዐደድ አለቡ። ወፈናኒን ናይ አቶብያ ናይ ኤሪትርያ ለሐለው ዐደድ አለቡ። ጅቡቲ ምን ገይስ ከምሰልሁ እትለ ዐዶታት ተግዋሬና ለህለያ። ያኒ ክሉ ክል አዳም እበ ለሐዘዩ ገበይ ገይስ ሀላቱ እብል አነ። ላኪን ቃኑን እግል ለሀሌ ቡ። እሊ ቃኑን እሊ እግል ሀለ ሄኒ እብ ገበይ እትሓድ ፈናኒን ናይ ኤሪትርያ ቱ ለገብእ እብል እብ ረአይ ናየ። ናይለ ሸዐብ መሰለን ምን ሸዐብ ዲብ ሸዐብ ለአቀብል ትብለና ዐልከ። ላኪን ናይ ሸዐብ መሰለን አርበዕ መጃል ናይ ፈን ሀላ ሻሬሕ እግል ዐልከ እንደ ንትሃጀክ። አነ እለን እግል ሕለግ እኮ ህዬ ሚ መቃይስ እግል አንበት፣ መሰለን ዐጆላይ እግል ሕለግ እኮ፣ ዐጆላይ። ዐንሰበ ማይ ዜረ እግል ሕለግ፣ ናይ ሸዐብ ሀላ ፈን። አው ፈን ሸዐብ ለልትበል። እሊ እግል እትገምጎ እኮ ምን ገብእ ሄኒ፣ ምን ቱ እግልዬ፣ አው እሽወ ጀሀት እንደ ግስኮ እግል አምር ረብ ዲቤ። መሰለን ብዝሓም ሀለው፣ እሊ ሕላይ ሸዐብ ሌጠ መስሎም። እብ ቃኑን ህዬ ኮሆ ልትርኤ፣ እበ እትሓድ ፈናኔን ህዬ ኮሆ ልትርኤ። ፈሀምና ዲቡ እግል ነዓብየ ህዬ ሚ እግል ኒዴ ብዲብናተ ላ። እሊ ናይ ሸዐብ ለእምብሉ ህሌና፣ መሰለን፣ ከማ ብዙሓም ለለአተፍቆ ዲባ፣ ትግራይት አርበዕ ዐባይ መሓዛት ባ ልትበሃል። መሰለን፣ እብሊ ወድ አሚር ሀላ፣ እለ በሸቂር ሀላ፣ ዐጆላይ ሀላ፣ ራይሞክ ሀላ፣ የም አለቡ ብዝሓም ፈናኒን ዐባይ፣ ሓምድ ዐብደላመ ሀላ። ፈእሎም ፈናኒን እሎም ሕላዮም እግል ትድገም ሐዜከ ወላ ናይ ቱራስ ልግባእ፣ እንሰር ናይ ሐቅ ቱ ወፍክር ኢኮን ለመጽእ። ምን ናሕየት ናይለ ፈን ቱ ለመጽእ። ፈንየን ዐንሰበ ማይ ዘረ ሐቆ ተሐልየ ህሌከ፣ ምስለ ቀደሜከ ለሐለወ ምና ወለዐል ገአከ አው ምና ወተሐቶ። እሊ ቱ ለመሻክል እግሉ እንረኤ ህሌነ። ለበዝሖ ለደጉሙ ለህለው ለሕላይ ክምሰለ ለለአስታህል ኢኮን። ለአኑ እትሓድ ፈናኒን እንደ ቀርበው እሊ ሕላይ አና ሸቄ ህሌኮ ወእሊ ቀደርኩሁ ሚ ቀደርኩሁ። ቀደርካሁ ሰኒ ምን ልትበሃል ፋብየ፣ ላ መለሀይ እሊ ገበይከ ኢኮን። ለአኑ ዲብ ክርን ዛቱ ሕብር ለትበሃል ሀላ። አይ ገበይ ምስልካ ለገይስ እግል ተአምር ብከ። ወላ ፈናን ዓቢ ግባእ እንዲ ኢኮን፣ ምስልካ ለገይስ ሀላ ወምስልካ ለኢገይስ ሀላ። ያ ሰላም። አይ አካን፣ ናይ ምንተ፣ ናይ መሰለን ናይ ወድ አሚር ተ ምስልካ ለገይስ፣ እሊ ስታይል ናዩቱ፣ ለግቡይ ናዩቱ ለምስልካ ለገይስ፣ ናይ ሓምድ ዐብደላ ቱ፣ እሊ እትጃህ ናይ አባ ሸቂር ቱ፣ አባ ዐቤ ቱ፣ ናይ ምን ቱ ለምስልካ ለገይስ ሐቆ ይአመርከ፣ መሰዓደት ተሐዜ ምና ፈናኔን ለዐባይ። ፈእላ ተአዘን ንርእያ ለህሌና። ዐንሰባ ማይ ዘረ ሰለስ ነፈር ሐለዋም፣ አንፋር ሐለዋም ገብእ፣ አይ ምኖም ቱ ለሔሰ? እንሰር ላኪን መሻክል በነ። አወል ዲባ ሙሲቀት ክመ ለተትሐዜ ትጠወር ይህሌት። ለዓዳት እንደ ሸቅዩ ተንሲቅ ናይለ ሙሲቀተ ሽወ እግል ልትወቀል ደረጀተ እግል ልዕበ ቡ። እግልና ሌጠ እንዴ ገብእ አስክ ብዕዳም እንዴ ሰምዐዉ እግል ለአፍረ ለቀድር፣ እግል ልፍተዩ ለቀድር፣ እግል ኒደዩ ብነ። ፈእለ መሻክል ብነ። ናይ ቱራስ እንዴ ትበህለ ዐለ ኬፉ፣ ኦሮ ምን እሊ ነስእ፣ ኦሮ ምን ኬን ነስእ፣ ኦሮ ምን እሊ ነስእ። ሐሬ ዲብ እሊ ለእግሉ እምብል ህሌና ቃናት ናይ እሊ ዩቲብ፣ እግል መካስብ፣ እግል መስለሐት ናይ ርሕካ ሌጠ ለልሐስብ እንዲኢኮን፣ እግለ ተጠውር ናይ ፈን ለሰዓድ ኢኮን። እሊ እግል ልትሐሰብ ቡ፣ ወአይ ፈናን ጀዲድ ልግባእ ወገዲም ዐለ ኬፉ እግል ልጊስ አለቡ። እብ ገበይ እትሓድ ፈናኒን አሪትርያ ምን ገይስ ለሔሳቱ እግል ተጠውር ወዐቦት ናይለ ዓዳትና እብል አነ። እሊ ፈሀም እሊ ዲበ ፈናኔን ናይነ አው ዲበ ለደግመ ሐዲስ ግም ናይነ እግል መትለከ ክል ዶል ህሩሰ ጸንሐከ ቀደሜከ ለጸንሕ ቱ፣ ለመርሐከ ቀደሜከ ለጸንሕ ቱ ለልሐብረከ። እተ ሐዳይስ ፈናኔን እሊ ፈሀም እሊ ክሉቅ ሀላ። አው አነ ክም ፈናን ዲብ እትሓድ ፈናኔን ንጉስኮ ለእምሮ፣ መሰለን አነ ብካ ንትሃጌ እለ ብየ መምርሒ፣ ምስል ከሐሳይ፣ ምን ቱ ከሐሳይ ለትብል። ቃኑን ናይለ እትሓድ ምመስል፣ ደገምኮ ምን ገይም ጀሪመት መጸኒ፣ እንደ ደገምኮ ህዬ ሸኬኮ ምን ገብእ፣ ምን ቱ ለዳፍዕዬ፣ እሊታት ለልብል ሐብሬ ህለ? እሊ ዲቡ ሽወያ እለ ክመ ለልትሐዘ ፈሀም አለቡ እብል አነ። እለ ተአምረ ምን ገብእ ሰኒ ወዐለ ኢኮን፣ አምር ጭፍር፣ አምር ዲን ወአምር ህግየ አለቡ፣ ደለ እለ ገይሰ ኢበዴ ልትበሀል ምሽ? ፈኢአምር ሐቆ ህላ፣ ላኪን ኢአምር ዛቱ ሰኒ ኢኮን። ኢአምር እብ ክፎ ልትፈተሕ ሐል ናዩ፣ ፈናን ገአካ ምን ገብእ፣ እትሓድ ክምሰል ብና ሰበት ተአምር ዲብ አሪትርያ፣ ዲባ እትሓድ እንደ ጊስካ ማዕሉማት እግል ትንሰእ ብከ። ፈእሊ ማዕሉማት ኢንስአት ምን ብዝሓም ሀላ፣ ከእቡቱ ለንቁስ ልትረአ ለሀላ እብል አነ ብናየ ረአይ። ፈለእትሓድመ ዶር ናዩ ጠብዓን እግል ለሀለ ክምሰል ቡ፣ እት ውግም እግል ለአተ ቡ። ምኑ ወለዐል ላኪን ኖስ ለፈናን ለጀዲድ እትሓድ ክምሰል ቡ ሰበት ለአምር እት ክል እንክረ ኤረትርያ ዲብ እትሓድ ፈናኒን እንደ መጽአ ሚ እግል ኢደቤ። ኮሌኮ፣ ሚ ተዕሊማት ለአትሐዜኒ ወሸቄክሁ ምን ገብእ ብስዋ ገበይ እግል እጊስ ቤ፣ ያኒ ተዕሊማት እግል ልንሰእ ቡ። ምነ እትሓድ እሊ ሰበት አለቡ መሻክል ብዙሕ ሀላ፣ ንቁስ ሀላ ዲበ ሽቁልና ዶል እንደግም ክመ ለለትሐዜ ኢኮን። ምን ክሉ ጀዋንብ ናይለ ፈን ልግባእ፣ ምነ ቃኑንየን ልግባእ ኢአምር ሀላ። ኢአምር ሄኒ ቃኑን እግል መሐከከ ኢኮን። ኢአመርኮ እንዴ ቤልካ ለልምሐከከ ቃኑን አለቦኒ። እግል ተአምር ብካቱ ለልብለከ ቃኑን። ሐቆ ኢአመርካ ላኪን እግልካ ኢከስሱኒ ቃኑን። ፈኢአምር እግል ሐል እግል ልርከብ ዲበ እትሓድና እንደ መጽአና ዝያደ እግል ነአምር ብነ እብሎም አነ እግለ ፈናኒን ለሸባብ ለጂል ለጀዲድ። መሰለን፣ ዲብ አዕያድ ለልትሐለ ሐልየት ሀለ፣ ዲብ ወክድ እለ ሽወ ተማተምካሀ እሊ፣ አነ እግል ርሕዬ ዩቱብ እወዴ፣ አው ሄኒ ተለፍዝዮን ናይ ኢንተርኔት እወዴ፣ እጽዕን ዲቡ። እብ ሐቅ ናይ ብዕዳም ህዬ እነብር። እሊ እግል ክርዓት ህዬ፣ መሰለን እሊ እግልከ አበልዐከ ህሌኮ፣ እተ ክምስሌሁመ እግለ ቀደሜከ ለዐለ ወአነ ቀትረ ናዬ እወዴከ። እሊመ እግል ልትከረዕ ብዲቡ። ፈሚ ቲ ይአምረት ምን ቃኑን ሐቆ ለህይ ትወዴከ ገአት። እሊ እግል ክርዓት ሄኒ ሚ እግል ኒደ ብዲብነ። መሰለን፣ ለልትረኤ ህላዴ ዲብ አዕያድ ወጠን ሸጌት ምልክ ናይ ሸዕብ ኤረትርያ ተ። እግልሚ ምልክ ናይ ነፈር ተ ወለ ምልክ ናይ ሸዕብ ኤረትርያ ተ። መሰለን፣ አየ ሕላየት አምጽእ ዲብ ግረ ሕርየት ለሸቀ። እዚ ሕኩመት ለልትቀደራ ሐቅ አፍገረት እግለ። ላኪን እንተ እግል ትብለዕ እበ ቀደርከ። ፈጅር ምልክ ናይካ ተ፣ ምልክ ናይ ሕኩመት። እሊ እግል ወሰቆት ህዬ ለገብእ መጅሁድ ማ ሀለ? ለምልክ ለአፍረዩ ፍሬ ናዩ ቱ። መሰለን እብ ሐርስ ረኤናሁ ምን ገብእ፣ መሰለን ሐርስ ሐር ግባእ ቤለው ረግመውከ ምን ገብእ ሰኒ ኢኮን። ኢሸቄከ እንተ በህለት ቱ። እለ ሐርስ ሐር ገብእ ህሌከ። ነፈር ሐረስታይ ብዕድ ለሐርሰዩ ወህቱ ለአፍረዩ እት ፍረ ክምሰል በጽሐ ብዕድ እንደ መጽአ ነሰዩ ምን ገብእ ሰኒ ቱ። ኢኮኒ። ኢሸቄከ ዲቡ፣ ኢለሀብከ ዲቡ፣ እብ ግሳይከ እንደ ዐልከ ነፈር ብዕድ ለሸቀዩ እግልከ ሽቁል እግል ትክሰብ ምኑ ሰኒ ኢኮን። እንታመ ምን ከስብ ምኑ እኩይ ኢኮን፣ ላኪን ምስሉመ እግል ትግመ ብከ። መሰለን ሐቆ ሕርየት ዲብ አዕያድ ለገብአ ሽቁል ቱ ትብል ህሌከ። እሊ ሽቁል እሊ ምልክ ናይላ ለአፍረዩ መአሰስ ቱ። ላኪን እብ ስሜት ናይላ ፈናን ቱ ለገይስ። ያ ሰላም። ለፈናን ናዩ ሽቁል ቱ። ላኪን ለፈናን እት ሐንቴ እሊ መአሰስ እሊ ሸቀዩ። መሰለን፣ ልጅነት እሕትፋላት አዕያድ ሀላ ምሽ? ምስሉ ህቱ ለአፍረዩ ቱ። ላኪን እብ ስሜትካ ቱ ለገብእ። እንተ ሄኒ ሕልያ ብካ ገብእ፣ የምክን ሻዕር ብካ፣ ሙለሐን ብካ፣ ሙሲቂን ብካ። ብዙሓም ብካ ለምስልካ፣ ምተልህየት ትልሂትመ ሀላ ምስልካ። ለልተልሀው እግልካ ሀለው። ብዛት ሕላይ ንትሃገ ሐቆ ዲቡ ህሌና፣ ላኪን አወለን ምልክ ናይላ ፈናን ቱ። ለፈናን ላኪን እት ሐንተ ህቱ ለአፍረዩ መአሰስ እግሉ ቱ ለከስስ። ፈእሉ ቱ ለምልክ ብዕድ ሜልከ አለቡ። ሐዘ ምን ገብእ ላኪን እብ ገበይ እሎም ክልኦት እንደ ወዳ፣ ክልኤ እንደ ወዳ እንደ እግል ልሽቀ ቀድር። ሓይሳም ወሓይሳት መትዛቅብለትና ምስል እስታዝ ካሕሳይ ገብረሂወት ህሌና። እግል ተአተስሎ ለተሐዙ ተለፎናትና 12 24 54 እተ ክምሰሌመ 12 24 74 ቱ እግል ተአተስሎ ዲብና ትቀድሮ። እስታዝ ካሕሳይ ዲበ ፈን ረኤና ምን ገብእ፣ ወላ ዲብ ድራማታትና ምን ገብእ፣ መሰለን ዲብ ኩለ ለ30 ሰነት ለአቅረብናሁ ምን ምጅተማዕና መጽኦ። ደሐን እግል ምጅተማዕ ነቀርብ ህሌና፣ ላኪን ለቀሰት ለአምጸነ ምኑ ምጅተማዕ ስሜት ነህይበ ይህሌናኒ ለልብል ፍክር ህለ። ስሜት ሐቆ ኢተህይበ ጎእካ ገርሕከ ሌጣቱ ትበልዕ ህሌከ፣ ገርሕከ ሌጣቱ ተሐስብ ህሌከ። አነ ክለ ቀሰት ዳገምኮ እግልከ፣ መሰለን ባሸቂር ዳገምኮ እግልከ፣ ባሸቂር ናይ ምጅተማዕ ኢኮን። እንተ ላኪን ዲብ ስቴጅ ድራማ ልግባእ፣ ዲብ ፍልም ልግባእ፣ ዲብ ብዕድ አትየካህ ምን ገብእ፣ ለሐቅ ናይላ ለድግም ለበጽሐቶ። መሰለን እግልነ ሕነ ሑዳይ ቱ ነአምር ምና እንገብእ። ላኪን ሰኒ ለለአሙረ ሰብ ዐባይ ምኖም ነስአናሀ ምን ገብእ፣ እግልሚ ስሜቶም ኢንሰሜ ዲበ። እሊ ዲብ ሽዕር ክምሰሉ ሳትፈና፣ ዲብ ሕላይ ክምሰሉ ሳትፈና፣ ዲብ ድራማ ክምሰሉ ካሰተን ስቴጅ ድራማ፣ ወላ ሳስዒት እንጠውሮ ዲ ህሌና። ጁዙ ምን ፈን ቱ። እሊ ሄኒ እብ ከፎ እግል ንርኤ ብዲብ። ያኒ ምን ሸዐብ ለነሳካሁ ቅሰስ ሀላ ምን ገብእ፣ ለሐቅ ናዩ ቱ። ለሸዐብከ ለአምረ፣ ለዞት ለሸዐብ ለአምረ። እንተ ላኪን ለስሜት እሊ ምን ሸዐብ ለመጽአት ቅሰት ተ ኢቤልከ ምን ገብእ፣ እግለ ድራማ ወእግለ ፍልም ናይከ ሰኒ ኢኮን። ያኒ ለሐቅ ናይላ ለሀቤከ ለአድረሴከ ሸዐብ ለዐበ ሙደርስ ህቱ ቱ። ምን ሸዐብ ለለዐበ ሙደርስ ዲብ ፈን አልቦኒ። ሐቆ ሸዐብ ለመጽእ መዳርስ ጥውር እግል ለሀለ ቀድር፣ አሳስ መድረሰት ናይ ፈን ዔማት ናይ ፈን ላኪን ኖሱ ለሸዐብ ቱ። ያ ሰላም። አደ ለምኑ ነስአካሁ እንተ እግል ተስእሉ ብከ ፍላን ሀቤኒ ተ እላ ናይ ቅሰት ናይ ቱራስ ተ። ምና ላኪን ፍልም ወዴኮሃ፣ ምና እንዴ ትበገስኮ መስራሕ ወዴኮ፣ ድራማ ወዴኮ፣ ሕላይ ወዴኮ ምን ትብል፣ እግል ዝያደ ነፍስከ ተሐሽም ህሌከ፣ ወሕሽመት እግለ ብዕዳም ተሀይብ ህሌከ። ወሕሽመት ሕድ ወዴና ምን ገብእ፣ ለፈን ናይና ልትጠወር እብል አነ። ዲበ ቃኑን ዶል ነአቀብል። ለፈናን ለሕላየቱ ትደገመት ተ ለሸኬ ወላ ለመአሰሰት ተ ለሸኬ? እላመ እግል ነአምረ በዲብነ። መሰለን አነ ነፈር ናይ እትሓድ ፈናኔን ገአኮ ምን ገብእ፣ ለእትሓድ ቱ እብ ስሜቼ ሸኬ እግልዬ፣ ወላ አነ ክም ፈርድ አው ክም ኦሮ ነፈር እንደ ግስኮት ለኢሸኬ፣ እብ ቀፎ እግል ልግበእ ሀላ እግሉ ለልብል ፍክር። ላ፣ እንታ ቱ ለምልክ ናይለ ሕላይ፣ ሕለየትካ ገብአት ምን ገብእ እንታ ቱ እግል ትሽኬ ለብካ። ላኪን አወል ሴምዓይ ናይካ ቀደም ቃኑን ጊሰትካ ለእትሓድ ናይካ ቱ። እንደ መጽአካ ህኒ ተርእዮም ተ ለምሽክለት ናይካ ለምን ተ ለርግሽ ሕላይካ ሻቅል ሀላ እግልሚ ሸቃያ ወተ ሽዑር አከያ ምን ገብእ ወተ ለሐን ናያ ወተ ተንሲቅ ናያ ምነ በዲራ ለዐለት ትስኔ ወኢትስኔ በስ ምስልካ ሰበት ይትፋሀማ ላኪን ከመ እግልካ ሐቅከ ናሰ ሀለ ምንከ። ፈአነ ሐቂ ሐዘ ህሌኮ ዲቡ ትብል እትሓድ ዲቡ ትመጽእ። ህቶም እብ ዕረ ወደዋም ገብእ ሰኒ እንታቱ እንዴ ኢኮን ለሙአሰስ ኢኮን። ለሙአሰስ ዕዛል ናይካ ቱ። ያ ሰላም። ዕዛል ናይ ኩሉ ቱ። ወእንተ ኖስከ እግል ተአስንያ እግል ትጀድዳ ሐዜከ ምን ገብእ፣ እብ ድግማን እግል ትሕለያ ሐዜከ ምን ገብእ፣ ምስሉ ትትፋሀም። ያ ሰላም። ሕላይካ ሰበት ቱ፣ ያኒ ሰኒ ልብሉካ ቶም፣ ምሽክለት አለቦም ምስልካ። ብዕድ ሐለያ ምን ገብእ፣ ላኪን አስክ እንተ ኢሸኬከ ሙአሰስ ዐቢ ቱ፣ አሰር ኩሉ ፈናኒን እንደ ጌሰ፣ ፍላን ምን ሰርቀ፣ ምን ነስአ፣ ምን ወደ እግል ኢበል ኢቀድርና ቱ። ያ ሰላም። ላኪን እንተ በዐለ እንተ ሰበት ገአከ፣ ምንከ ወለዐል እግል ልትሀገባ ለቀድር፣ አው እንተ ቱ ሐቅ ተዋብ ፍክር እግል ትሕፈዝ ለብከ፣ እንተ ለምልክ ናይላ ሽቁል እንተ ሰበት ገአከ ተ። እደ ለመጸተኒ ሰህለ ሌት ሚ ተመሰክ፣ መሰለን ዲብ ሙሲቀት እንዴ ኢተአትያ፣ ዲብ ስቱድዮ እንዴ ኢተአትያ፣ እግልዬ ገሜከኒ፣ ሽዕር ረአየ ቴልከኒ፣ አው እሊ ለሐን ስማዕየ ቤልከኒ፣ እሊ ሄኒ ሰረቅክዎ ምን ገብእ፣ እበ ሐቅ ናይ ፍክር ከሆ እግል ንረአየ እንቀድር። መሰለን ከሐሳይ፣ እግልዬ አነ ሽዕር ለሰአልከ ናብላቱ፣ ሀለው። ሀለው። አህለን ወሰህለን። ሀሎ፣ መርሐባ። መርሐባ፣ ምን ግሊበ? ተክለ ሰንበት ትትበህል ምን ገለብ። ምን? ተክለ ሰንበት፣ ተክለ ሰንበት። አዮ፣ ታጌ ሰማከ ኢሌኮ። ተክለ ሰንበት? አዮ፣ ተክለ ሰንበት በል ምን ገለብ። አህለን ወሰህለን፣ መርሐባ ብከ ምን ገለብ። አዮ፣ ከፎ ህሌኩም? ሰኒ ነብሮ። አዮ፣ እግል ኡስታዝ ካሕሳይ፣ ለበራምጅ ራቅቦ ሌኮ፣ ለዐል ኩሉ ዝያድ እግል ሐምዶ ሐዜ፣ ለአኑ ለህጀት ለእግላ ልትሃገ ሀላ፣ ምነ ሰበቅ ለዐል ልትሃገያ ሰበት ሀላ፣ ወክሱሳይ ዕሉማይ ለገብአ ከሊማት ዋድሕ ለገብአ እግል ሐምዶ ሐዜ እግል ካሕሳይ። ብዕድ ከምሰል እትሊ ናይ ተግሊድ ናይ ሕላይቱ ልብዝያድ ለርእስ ከም ካርያማ ለህለው መስለኒ። አይወ። እዜ ፍዕለን ተግሊድ ሀላ፣ ላኪን አነ ሐቲ ሰኣል ብዬ፣ ሚተ ለሰኣልዬ፣ እንሳን ኦሮት መርሑም ገብአ ምን ገብእ፣ ከልሕላየቱ እግል ትትገማ ሐዜከ ገአከ ምን ገብእ፣ ምን እግል ተአጅዝ ቀድር ሐቴ። ኦኬ። ካልእ ምን አመረ ዲብ እሊ ተግሊድ አው ድግመት ናይ ሐልየት ዝያድ ለትጸበረ እንተ መረ እንደ ገረመት እግል ትምጸእ፣ ምን ገሌ ተጠውር ለሀለ ዲበ እግል ሲደት ለብዲበ እግል ትግበእ ሀላላ። ላኪን ገሌ ገሌ ደግሞ እት ህለው፣ ሰምዖም እተ ሌካ እንተ ምና እግል ትስመዐን ከማን ባህል ልብላከ ሀላ። እሊ እብ ኮፎ ትርእዮ። ደግማት ሀላ ዲ፣ ሐቆ ደግም ሀለ ኮ እግል ልግበእ ሀላ እግሉ እግል ኢበል ሐዜ። መምክን ምና እግል ፈንትያል ሐዜ ሄኒ፣ ዲብ ደግም እት ህሌከ ገሌ ተቃይር እግል ትውደዲ ሓይለት ኮፎቱ፣ ገሌ ተቃይር ለወደ ህለው፣ ምግብ ገሌ ቀርጮ ምኑ፣ ገሌ ለተርፎ፣ ገሌ ህለ ወሱከ ህለው፣ ምነ አሳስየት ለገት ሕላይ፣ አዜ እሊ ህይ እብ ኮፎ ልትርኤ። ሹክረን፣ ሹክረን ተክለ ሰንበት። ተክለ ሰንበት ሰለስ ሰኣል ግዱም ዲብከ ሀላ፣ እባነ ግን ንብለስ ተንበለቱ። ሐቴ ሰልፍ ሐመዴካ፣ ትግረ ናይካ ክምሰል ኢኮን አምር የለ፣ ትግረ ወድ በዐላ እንተ። አምር ሌካ ለካልአይት ሚ ተመን፣ ሹክረን። በዐላ ማይት ጋ ምን ገብእ፣ አው ሸሂድ ጋ ምን ገብእ፣ እግል ትትጋማ ጋእካ ምን ገብእ፣ ምን ምን ቱ እጃዘት ጠልብ? እሹ ወጀሀት ተ ለምን እጃዘት ጠልብ ትብል። ካልአይት ሄኒ ምን ልብል ሀለ መሰካ? እትሊ ወክድ እሊ፣ ወለ እግል ትስምዖ ባህል ኢለአብላካ ደጊም ሀለ። ዲብ ካሰተን ዲብ ትግረ ልትሃገላ። እሊ እግል ክርዓቱ ምግል ልግበእ ብድዩ ልብል። ለሳልሰይት ህዬ፣ ዲብ ሐቴ ሕላየት አነ ተቅይር እግል ኢደ ሐዜኮ ምን ገብእ። መሰለን፣ ሕላየት እለ አነ ሽዕራ ድዒፍ እንዴ ገአ፣ ሽዕራ እግል አስንዮ ሐዜኮ ምን ገብእ፣ አው እግል ዐርቶ ሐዜኮ ምን ገብእ፣ ከሊማተ ሐዋን ገአ ምን ገብእ፣ ሚ እግል እውደው ዲብዬ፣ እሽወ ገበይ እግል እትለቢ ዲብዬ ልብል ሀላ፣ ዲበ ሰኣልና ሐርገ ነአቅብላ ናየ ወናይከ። መርሐባ፣ ሹክረን፣ ሹክረን ተክለ ሰንበት። ለአወላይት ሰኣል በዐላ ማይት ምን ገብእ፣ ለእስረቱ ህለው። ውላዱ ልግባእ ምን ዓይለት ናዩ፣ ምነ ዓይለቱ ምስሎም እግል ትትፋሀም ቀድር። እላተ ለገበይ። ለካልኣይት ለቤለ እሊ እብ ሰኒ ለይትደገመ ሕላይ ብዙሕ ቱ፣ አማኑ ቱ። ከሕነ እግሉ ቱ እግል ነአርትዕ ቱ ንትሃገ ህሌነ። እሊ እግል ነአርትዑ ብነ። ቴለፎን ብነ ዴመ። ኦኬ፣ መርሐባ። ሀሎ። መርሐባ መጅመዕ። አህለን ወሰህለን። ምን እግል ኢበል? እድሪስ መሕጁብ ብጎርከ ወነ ወርደት። እድሪስ መሕጁብ፣ አህለን ወሰህለን እድሪስ መሕጁብ። ካልኣይ ክፋል መሐልፈት ምስልነ ዐልካ ዮም ኡስታዝ ካሕሳይ። አይወ፣ ምሳሌ። አይወ፣ ዲባ ናይላ ሙምክን ዲባ ናይላ ተምሲልየት ማለሽ። ሀለ አድጋማት እለ ምን ሰምዑ ምን ረዪም ለጸንሐት ወዴመ ክምል መጅተማዕነ ናይ ትግራይት ምስል እነ ትገሰ ለዳግሙ ቃሪም አለቡኒ። ዲብ መናሰባት ላኪን እንደ ነሰአከው አው ዲብ እንደ አቴከው ክነ ተምሲልየት ትግባእ ፍልም ልግባእ ወለትመስል እግል ትውደ እቡ ቃሪም አለቡ። እሊ ናይ ፍላን ቱ እግል ትበል ክመ እለም ብልዕነ ናይ መጅተማዕቱ እግል ትሰአልመ ከትዐጅዝ ምነ አለቡ። እሊ እንኮት ያኒ ድግም እነ ሰምዐከ ዲብ እንት ፍልም አው ለተምሲልየት እግል ትውደዩ። ከልየን ማዕሌሽ ወላ ዲብ ሐልፋመ ዲብ አክር ሰበት አተሰልኮ በክት ይዐላ። ዲበ ሕላይ ለወድወ እላ ደጊም ሌጠ እንዴ ኢገብእ እንዴ ሀምጠው ዲብ ሐቴ ሕላየት አርበዕ ሰለስ ሉቀት ዛቱ ለሉቀት ለናይነ ለልአበዱ ብለው ሙምክን አደጋ ነሐከም ገብእ ዲብ ብዶሕ ፈናኔን ለአደል ሀለው። እት ዐረቢ ዲበ ከብደ ትግርኛ ልግባእ ወለ ትግረይት እንደ አተው ለሉቀት ዛት ለልአበዱ ከማን ህለው። እሊ አይነ ለሕሌት እንደ ተትሐለ ኮሆተ ማዕና ምን ሉቀት ብዕደት እብ ሐተ ሉቀት እግል ተሐብር ኮሆት ትሰሜሕ ወለ ኢትሰሜሕ እግል በላ። ሽኮን እድሪስ መሕጁብ። እድሪስ መሕጁብ ለሐልፈት ሳምንመ በርናምጅነ ቶብ ዐላ። ዲባ አነ ሰልፍ እግል ተክለ ሰንበት እግል ንብለስ እግሉ። ተክለ ሰንበት ክልኤ ሰኣል ተን ለእለን ባልስ እግሉ ይህሌከ። እግል ትስምዑ ባህል ኢለአብል ሐልየት ቀርብ ሀላ። እሊ እብ ቀፎ ልትከረዕ። እግልሚ ያዕ ይእምብሎ። ሆ፣ እተ አካንከ በጣር ኢትሕለፈ ይእምብሎ ተ ሐቴ። ካልአይት ዲብ ሐቴ ሕላት አነ ተቅይር ግዲ ደጎ ክም ክርን፣ ሽዕራ ድዒፍ ጋ ምን ገብእ፣ ለሐና ድዒፍ ጋ ምን ገብእ፣ ምግል ኢደብ ዲብዬ እግል ለአምር ለሐዛላ። እለ ለካልኣይት ሰኣል፣ ከማ ለእግል አምብላ ሐቆ እተሓድ ዶሩ ሰኒ ሸቃ እግል ነአብጥሩ እንቀድር። ለአኑ እብ ዐለ ኬፍ ለአዳም እግል ጊስ ከምሰል አለቡ። ለሕላይ ለአከ ለሀላ፣ እብ ድግማን ልትሸቀ ዘለ ሕላይ ለአከ እቡ ሰበብ ዛቱ እብ ኢገበዩ ገይስ ሰበት ሀላ፣ ኢገበይከ ወባቡር እግል ኒበሎ ብነ። ለሙጅተማዕ ልግባእ፣ ለእትሓድ ልግባእ፣ ኩሉ ብዛት ዲባ ናይ ሸዐብ ገብአ ምን ገብእ፣ ናይ ቱራስ ምን ገብእ፣ እሊ ሰኒ ኢኮን እንዴ ትበህላ ነቅድ እግል ልትቀደም ቡ። እግል ንንቀዱ ቀደርና ምን ገብእ፣ ለሸዐብ ለሙጅተማዕና ልግባእ ለእትሓድና እሊ እግል ልትከረዕ ቀድር። ለሳልሰይ ዲብ ተቅይር ላኪን ናይ ሽዕር እግል ልግባእ አለቡ። አዜ ተቅይር ናይ ቱራስ ሀላ ወተቅይር ናይ ጀዲድ አዜ ለገብአ ሀላ። እሊ ናይ ቱራስ ምን ገብእ የምክን እተ ለሐን አስሉብ ናዩ እግል ተአጠውሩ ቀድር። እሊ አዜ ለጥዉር ላኪን እብዳዕ ናይ ፈናኒን ለገብአ ላኪን ሽዕሩ ልግባእ ለሐኑ መሰለን ናይ ሰውረት ቀደም ሰውረት ለዐለ እግል ተቅይሩ አለብካኒ ለአኑ እግለ መርሐለት ለሸርሕ ሰበት ቱ። እሊ ከሊማት እንደ ቀየርካሁ ሰኒ ኢኮን፣ አው ለሐን እንደ ቀየርካሁ ላዘት ናይለ ሐልየት በዳ ምን ገብእ እንተ እኩይ ሸቀየካቱ። ናይ እድሪስ መሕጁብ ክልኤተን ቀሊም ለአለቡ አድጋማት ሀላ። በዐል አለቡኒ። ናይ ምጅተማዕት እንደ ልዳገም ጸንሔካ፣ ዲብ ፍልም አው ዲብ ድራማ ዶል ወድዮ ኮመ እስል ልብል ሀላ። ዳይሬክተር ናይ ስቱድዮ ወክድ ተምም ልብለኒ ሰበት ሀላ፣ እናት ሐጫልና እግል ንምለስ እግሉ። ዲብ ሕላይ ሓበሮት ወዱ፣ ትግርኛ ወትግሬ ወዐረቢ ምስል ለሐሉ ለው። እሊ ሄኒ እግላ ሉቀት ምን ገብአ ወእግላ ፈን ደረር ቡ ወላ አለቡ ተ ናይ እድሪስ መሕጁብ ምን አቆርደ። ናይ ምጅተማዕ ገብአ ምን ገብእ፣ እሊ እብ ገበይ ሰኒ እግል ልትቀደም ቡ፣ እብ ውቅልት ለገብአት ደረጀት እግል ልትቀደም ቡ እብል አነ። ምኑ ወተሐት ገብአ ምን ገብእ ላኪን፣ እግል ልትከረዕ እቡ ክምሰለ እምብላ ለዐልነ፣ እብ ነቅድ ልግባእ፣ እብ እትሓድ ልግባእ፣ እብ ተዕሊማት እግል ልርተዕ ቀድር። እለ ለካልኣይት ላኪን ለሐበርበሮ ሰኒ ኢኮን። ተሐባበረ ምን ገብእ፣ ያኒ ክልኤ ሕላይ ሰለስ ሉቀት እግል ትግሬ ወትግርኛ እግል ተሀለ ትቀድር። ዲብ ሐቴ ሕላየት ሓበሮት ናይ ህግየ ልብል ሀለ ህት። ላ፣ ለምሽክለት፣ ያኒ፣ እሊ ናይ ፈን ናይ እብዳዕ ሰበት ቱ፣ ቃኑን እግል ተአፍግር ዲቡ ሰኒ ኢኮን። በስ ለገብአ ሰኒ ቱ፣ መፍሁም ቱ፣ ርሳለት ቡ፣ ለእከት ቡ፣ ጽባጡ ሰኒ ቱ፣ ምእኩይ ቱ ዲቡ ምን ንትሃገ ለሓይስ ኢኮን። መሰለን፣ ከላ አልአሚን ዐብደለጢፍ ማ እብ ትግራይት ወትግርኛ ለሐሉ ዐለው። ምስል ኢኮን ላኪን። በንበንቱ። በንበንቱ ልትሐለ ዐለ። ምስል ምን ገብእመ ሕነ ዲባ ጽባጥ ናዩ ለፍረ ነቲጀት ናይላ ሕሌት ምን ንርአ ለሐይሰና እንዲኢኮን፣ እንደ ተሓባረ አከ ምን ገብእ እኩይ ቱ። ጅግሉብ ትበል። እንደ ተሓበረ ሰና ምን ገብእ ላኪን ሰኒ ቱ። ዲብ ደንጎበ እስታዝ ካሕሳይ ለርእስ ሌላ ሀራስና ፋይሐተ ወስቱድዮመ ይሰዳውና ወሳይል እዕላም አው ሄኒ ኩለን ናይ እዕላም ለእምብለን እለን መአሰሳት ናይ እዕላም እሊ እግል አርትዖት ምስለ ብዕዳት መአሰሳት ሚ ጅህድ እንደ ወዳይ እግል ልክደማ በል ናይ ደንጎበ ሰአልየተ። ወሳይል እዕላም ዶር ዐቢ ቡ። ያኒ ለመጽአዩ ሕላይ ያኒ ኩሉ እግል ልትነሸር አው እግል ልትሰማዕ አለቡኒ። ያኒ ጀሀት እንደ ተከሰሰት እግሉ ለገብአ መስተዋ ሰኒ ለቡ ሕላይ ልትደገመ ልግባእ ጀዲድ ልግባእ እግል ምን ገብእ ሰኒ ቱ እብል አነ። ያኒ አይ ሕላይ መጽአ ምን ገብእ ዶል መረት ሐተ ትሰምዖት ሕላይ ዲብ እዕላም ለትሰማዕ ሕላይ ሽወያ ያኒ እግልሚ ክእነ መስል ሕላይ መስተወቱ ድሁር ለገብአ እንሰምዕ ህሌና ትብል። ፈእግል እሊ ለከስስ ጀሀት እት እዕላም ገብአ ምን ገብእ ሰኒ ትብል አነ። ሹክረን እስታዝ ካሕሳይ። ለርእስ ፋሐታ ስቱድዮ ለህልቹና ለውኒኮ ዝያድ ርሒብ ወክድነ ወዴና፣ ላኪን ሽውያ ለአዳም አምራ ሊዐለ አው ትምቱመ ሊዐለ ጀሀት አው ህይ ህሙል ምና ለዐለ ሽውያ ተምተሞት እግሉ ምጻም ህሌና። ካልእ ወክድ እብ ርሒብ ግንት ሀገድ ይንቀድር። ሓይሳም ወሓይሳት መታብላትና እብ ሰበት ሐቅ ተዋፉቅ ክርን እት ክልኤ ክፋላት ለወዴናሁ በርናምጅ ምስል እስታዝ ካሕሳይ ገብረሂወት፣ ተክምስሌሁ ምስል እስታዝ መሐመድ ዑስማን ዲላ እትሙማም ህሌና። እብ ካልእ አርእስ በርናምጅ ቴራብ አስክ ንትራከብ። ደሐን ወሰላመት።